ଖେଳ କରିବି ବୋଲିକି ପଳେଇଲେ ହବ ଚତୁର୍ଭୁଜ ମହାଦେବକୁ ହାତ ଉଠେଇକି ପଳେଇଲ କିବା ନା ବେ ମୋ ସ୍ୱପ୍ନଟା ସ୍ୱପ୍ନ ହିଁ ରହିଯିବ ଆଉ ମୁଁ ଖେଳ କରିପାରିବିନି ଭାବୁଥିଲି ସୁଇଟି ସହିତ ଆଜି ଶହରୁ ଖେଳ କରିବି ତା ଟିପି ଢିଲା କରିବି ନା ସେମାନେ ମୋ ଟିପି ଢିଲା କରିକି ପଳେଇଲେ ସେ ସୋନାଲି ବି ପଳେଇଲା ସୁଇଟି ପଳେଇଲା କ'ଣ କରିବି ମୋ ଭାଗ୍ୟରେ ବୋଧେ ଝିଅ ବୋଧେ ନାହାନ୍ତି ମୁଁ ଆଉ ବାହା ହେଇପାରିବିନି ରେ ଦେଖିନେବି ଶଳା ରାଣ୍ଡି ଗୁଡ଼ାକ ମୋ ଉପରକୁ ହାତ ଉଠେଇଛ ପଳେଇଲ ମତେ ମାରିକି ପଳେଇଲ ଛାଡ଼ିବିନି ରେ ଶଳା ଭାବୁଥିଲି ସେ ଶଳା ସୁଇଟି ବି ପଳେଇଲା ବୋଲିକି ତାହେଲେ ସୁଇଟି ବି ଅଛି ଖେଳ ହବ ଶହେରୁ ହବ ଛାଡ଼ିବିନି ଟିପି ଢିଲା କରିବି କୁଣ୍ଟି ଜାମ୍ପ କରିଦେବି ଜମି ଯିବରେ ପୁରା ଶହେରୁ ଅଛି सुंदर माल रे माराण इच्छा होची गोटे मास जापुड़ी दौड़ा को हेलो स्वीटी तू ताहले अच्छु किलो मु भाबुतिला पळेइला बोलिकी जा होलो तू रही की भल कलु आउ मो मनर कथा बुझिलु बोधे सेइति पाई तो अच्छु आउ जा होलो आदि दुई जण मिसिकी शहेरु खेल करवा ना कौन कहलो आलो ए स्वीटी तू भारी ब्यूटी आलो ए स्वीटी तो पाई मोर राति दिन ड्यूटी आलो ए स्वीटी तू भारी क्यूटी ए स्वीटी तू भारी ब्यूटी ए स्वीटी तू भारी ब्यूटी ए आमर घरे आइलु बोले पिता भी तक दिल को नाइटी वाह क्या माल है क्या बाल है क्या गाल है टमाटर जैसा लाल है एक चुम्मा देता लेकिन इज्जत का सवाल है वाह हेलो स्वीटी जाऊल रही कि भल कलु आ दुई जण मिसिकी यही मझी रास्ता रे ब्रेक डांस करवा कौन कहूल ओ मिस्टर चतुर्भुज महादे बलर कहूँ मो रास्ता छाड़ी दे न मारू मारू तो जीवन नहीं दिवे बुझिलु ए सीट को चिन्हनु कौन कहलु लो ए मते मारिबु तू मते मारिबु आलो मार तो माड़ो खाइबा को मो बॉडी चाहूची तू मन इच्छा मार मते ठियारे मारे मते सुई की मारे मते लुई की मारे मते चिते की मारे तोर मन इच्छा जोटी मारबार थी सेठी मार मोर किछि कहबार नाही किंतु मु तते बहुत आलो मो छाती टिके लगी जा आ जालो स्वीटी डार्लिंग मु तते बहुत भल पाइलो तभी ना मु रही पारिबिनी ओ चतुर्भुज महादे मु गण तते भल पाइबे मो गड़ार जत मध्य तते भल पाइबनी बुझिलु आय हेटी चतुर्भुज महादे कौन कहलु तो गड़र जता मोती मते भल पाइबनी आलो ए स्वीटी थरुटिए तू मते भल पाइके देख तो गड़र जता कौन तो देहरे जेतकी जिनस अच्छी सब मते भल पाइबो गारंटी लेखिकी दउची हे कुकुर तोते एमिति कहबा कथा लाज लागेनी कहूच ना मु तते भल पाइबी कुकुर कहूचु मु कोड़ तो आखिरे कुकुर भलिया दिसछि अला ए मु कोड़ तो आखिरे कुकुर भलिया दिसछि किलो
হ্যাঁ মু কুকুর ହଁ ତମେ କୁକୁର ତମେ କୁକୁର ମାନେ ଆମେ ଅଣ୍ଡରା ମାନେ କୁକୁର କି ହଁ ତମେ ମାନେ କୁକୁର ଓହୋ ମାନେ ତୋର କହିବା କଥା ହେଉଛି ଆମେ ଯେତିକି ପୁରୁଷ ଜାତି ମାନେ ଅଣ୍ଡରା ଜାତି ପିଲାମାନେ ସମସ୍ତେ ଗୋଟେ ଗୋଟେ କୁକୁର ହଁ ତମେ ମାନେ କୁକୁର ହଉ ହେଲା ଆମେ କୁକୁର ଆମେ ଯେତିକି ଅଣ୍ଡରା ଜାତି ଅଛୁ ପିଲାମାନେ ପୁରୁଷ ଜାତି ଅଛୁ ସମସ୍ତେ ଗୋଟାଏ ଗୋଟାଏ କୁକୁର ହଁ ତମେ ମାନେ କୁକୁର ଆଉ ତମେ ମାନେ କ'ଣ ଆଉ ତମେ ଯେତିକି ଝିଅ ଜାତି ଅଛ ସମସ୍ତେ ଗୋଟେ ଗୋଟେ କୁତୁରି ମାଇ କୁତୁରି ଆଜିଠୁ ମୁଁ କୁକୁର ହେବି ତୁ କୁତୁରି ପ୍ରେମ କରିବା ହବ ତ ଓ ବୁଢ଼ା ମାଙ୍କଡ଼ ବୁଢ଼ା ମାଙ୍କଡ଼ କ'ଣ ତତେ ମୁଁ ଭଲ ପାଇବି ବଲରେ କହୁଛି ଏଇଠି ଚାଲି ଯା ନହେଲେ ମାରୁ ମାରୁ ତ ଦାନ୍ତ ଚଢ଼େଇ ଦେବି ବୁଝିଲୁ ବାନା ବଢ଼ିଆ କଥା ବେଚି ନା କ'ଣ କହିଲ ମୁଁ ବୁଢ଼ା କ'ଣ କହିଲ ମୁଁ ବୁଢ଼ା ମାଙ୍କଡ଼ ହଁ ତମେ ବୁଢ଼ା ମାଙ୍କଡ଼ ଇ ଆଖି ବୋଧେ ଖରାପ ହେଇଯାଇଛି ଲୋକ ଦେଖି ଜାଣିପାରୁନୁ ମୋତେ ବୁଢ଼ା କହୁଛି ଆଉ ମୋତେ ବୁଢ଼ା କହୁଛୁ ହଁ ତମେ ମାନେ ବୁଢ଼ା ହଉ ଠିକ୍ ଅଛି ମୁଁ ବୁଢ଼ା ଆଲୋ ତୁ ବୋଧେ ଜାଣିନୁ ଏଇ ସୁଇଟି ଜାଣି ନାହିଁ ଏଇ ସୁଇଟି ବୋଧେ ଜାଣି ନାହିଁ ମାଙ୍କଡ଼ ଯେତେ ବୁଢ଼ା ହେଲେ ବି ସେ ତା ଗଛ ଡିଆଁ ଚାଡ଼ି ପାରିବନି ଶୁଖିଲା ଲଙ୍କା କ'ଣ ରାଗ ଲାଗେ ନା କିଲୋ ଠିକ୍ ସେଇପରି ମୁଁ ତରୁଠେ ତୁ ମୋତେ ଭଲ ପାଇକି ଦେଖ ବୁଢ଼ା କିଏ ବେଣ୍ଡିଆ କିଏ ତୁ ଆପେ ଆପେ ଜାଣିଯିବୁ आजा मेरे स्वीटी डार्लिंग मेरे गले लग जा मेरे बाहों में आ जाओ ना मेरे बाहों में लिपट के तेरे को चुमचाट करूँगी आ जाओ आ ना स्वीटी डार्लिंग आलो ए स्वीटी सत कहूँ लो मु तोते बहुत भल पाए तोते नहीं मु केते स्वप्न देखी तोते बाहे कि केरल नहीं कि हनीमून करी बोली भाभी विद्याराण मो कथा राजी ही जा मु तोते बहुत भल पाइल जेमिति कि गंजा माई कुड़ा को भल पाए घुसरी कादू को जेमिति भल पाए कुकुर कुतुरी को जेमिति भल पाए ठीक सेमिति मु तोते भल पाए आलो मो छाती रे लग जा आलो मोर सुजी डार्लिंग এইটা বলে কে রে কে ওহো ও বুদ্ধ মহাশয় কেউ মশাণী আসছ হ্যাঁ এবে বুঝিগলি মু প্রভু ঈশ্বর প্রার্থনা করছিলি তো সুইটি যেমিতি হেলে মতো মিলি যাও সুইটি মিলিগলার তা ভূতর পটিছি আউ মো সহিত ড্যান্স করা ও ভূত ভাইনা কেউ মশাণী আসছ ভূত ভাইনা এইটা লেডিস বোধে ম্যাডাম কেউ মশাণী আসছ চালু আম সহিত ড্যান্স করা আসছ না আউ চালু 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 ननी मुत गोविंदा तू मो करिश्मा तो गोरा कालो रे देवी गोटे चुमा ननी मुत गोविंदा तू मो करिश्मा तो गोरा कालो रे देवी गोटे चुमा पुतकी गाली जाना तू धीरे चल हाय
হাই রে পুচকি গালি জানা তু ধীরে চালি তো বিনা আগু জমা রহি পারুনি তো বিনা আগু জমা রহি পারুনি ধক ধক মোর হউছি ছাতি মুহে ভিতর শুনিলি সেটি তো বিনা নিদ আউ হউনি রাতি তো বিনা নিদ আউ হউনি রাতি মতে রাতি সারা নিদ নাই তোর কথা ভাবি ভাবি ননি মো তো গোবিন্দা তুম করিসমা তো গোরা গালো রে দেবী গোটে তুমা ননি মো তো গোবিন্দা তুম করিসমা তো গোরা গালো রে দেবী গোটে তুমা কুচিয়া বাড়রে তুই ফিরছু মলি ফুল মতে লাগতু বেশি ভালো মতে লাগতু বেশি ভালো আরে রসাই দেলু ফসাই দেলু করে দেলু পাগল মো পাউছি ততে ভালো মো পাউছি ততে ভালো মো পাউছি ততে ভালো আরে কুচিয়া কালিয়া বাড়ে ফিরছু মলি ফুল মতে লাগতু ভারি ভালো মতে লাগতু ভারি ভালো রসাই দেলু ফসাই দেলু করে দেলু পাগল মো পাউছি ততে ভালো মো পাউছি ততে ভালো তু রাজি হেই যা ধন হাত ধরি দেবি করি মো তো গোবিন্দা তুম করিসমা তো গোরা কালো রে দেবী গোটে তুমা ননি মো তো গোবিন্দা তুম করিসমা তো গোরা কালো রে দেবী গোটে তুমা হাই হাই রে পুচকি গালি জানা তু ধীরে চালি তো বিনা আগু জমা রহি পারুনি তো বিনা আগু জমা রহি পারুনি ধক ধক মোর হউছি ছাতি মুহে ভিতর শুনিলি সেটি ধক ধক মোর হউছি ছাতি মুহে ভিতর শুনিলি সেটি তো বিনা নিদ আউ হউনি রাতি তো বিনা আগু জমা রহি পারুনি তো বিনা আগু জমা রহি পারুনি মতে রাতি সারা নিদ নাই তোর কথা ভাবি ভাবি ননি মো তো গোবিন্দা তুম করিসমা তো গোরা গালো রে দেবী গোটে তুমা ননি মো তো গোবিন্দা তুম করিসমা তো গোরা গালো রে দেবী গোটে তুমা
ବାପା ଆଉ ମୁଁ ଉଠି ପାରିବିନି ରେ ଶଳା ଶଳା ସୁଇଟି ମୋ ସହିତ ଡ୍ୟାନ୍ସ କରୁଥିଲା ଶଳା ମୁଁ ଭାବୁଥିଲି ମୋ କଥାରେ ରାଜି କି ମୋ ସହିତ ଡ୍ୟାନ୍ସ କରୁଛି ବୋଲି ଶଳା ରାଣ୍ଡି ମୋତେ ମାରିକି ପଳେଇଲା କିବା ଶଳା ଆଲୋ ଏ ସୁଇଟି ଶଳା ଏ ଚତୁର୍ଭୁଜ ମହାନ୍ତିପୁରକୁ ଆଛ ଉଠିକି ପଳେଇଲୁ କିଲୋ ଆଉ ଏ ଝିଅ ପ୍ରେମରେ ଆଉ ପଡ଼ିବିନି ରେ ବାପା ନା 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 ମୋ ଦ୍ୱାରା ଆଉ ଝିଅ ପଠିବେନି ଏ ଝିଅ ପ୍ରେମ ଛାଡ଼ିଦେବି ଶଳା ସୁଇଟି କେତେ ଭଲ ପାଉଥିଲି ତତେ ନେଇ ଘର ସଂସାର କରି ବୋଲି ଭାବୁଥିଲି ମୋ ସହିତ ମସ୍ତ ଡ୍ୟାନ୍ସ କଲୁ ଶେଷରେ କୁଟକୁଟା ମାରିକି ପଳେଇଲୁ ଦେଖିନେବି ଲୋ ଏ ସୁଇଟି ଏ ଚତୁର୍ଭୁଜ ମହାନ୍ତିପୁରକୁ ଆଛୁ ଉଠେଇ ତୁ କିଛି ଭଲ କଲୁନି ର ଲୋ ଏ ସୁଇଟି